ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܢ ܕܡܪܝ ܓܝܘܪܓܝܣ ܓܘ ܝܘܬܒܘܪܝ. ܒܚܕܝܐ ܝܘܢ ܐܕܝܘܡ ܒܕܐܗܐ ܝܘܡܐ ܒܪܝܟܐ ܘܡܪܢܝܐ ܕܝܠܗ ܒܗܘܝܐ ܥܐܕܐ ܕܡܘܠܕܐ، ܩܕ ܗܘܐ ܒܪܝܟܐ ܥܠ ܟܠ ܒܢܝ̈ ܥܕܬܢ ܐܝܟܐ ܕܝܢܐ ܒܚܝܐ ܘܥܠ ܟܠܘܟܘܢ ܐܚܬܘܢ ܒܢܝ̈ ܡܪܥܝܬܐ ܕܡܪܝ ܓܝܘܪܓܝܣ. ܒܛܥܢܐ ܝܘܚ ܡܢܬܐ ܡܢ ܐܓܪܬܐ ܕܩܕܝܫܘܬܗ ܕܝܠܗ ܫܘܕܪܗ ܩܐ ܕܝܢ ܕܒܪܟܬܐ ܕܥܐܕܐ ܩܐ ܟܠܗ ܗܘܦܪܟܝܐ. ܘܒܫܩܠܐ ܝܘܢ ܐܘܦ ܐܢܐ ܠܕܐܗܐ ܦܪܣܐ ܡܢ ܓܒܐ ܕܣܝܥܬ̈ܐ، ܡܢ ܓܒܐ ܕܡܫܡܫܢ̈ܐ، ܘܡܢ ܓܒܐ ܕܟܗܢ̈ܐ، ܘܚܪܬܐ ܡܢ ܓܒܐ ܕܓܢܝ، ܩܕ ܒܪܟܢ ܠܥܐܕܐ ܕܦܛܪܝܪܟܢ ܘܕܟܠܗ ܥܠܢ̈ܐ ܘܕܟܠܗ ܟܗܢ̈ܢ ܘܡܫܡܫܢ̈ܢ ܐܝܟܐ ܕܝܢܐ ܒܚܝܐ. ܝܘܡܐ ܐܕܝܘܡ ܝܗܘܐ ܒܣܝܡܐ، ܚܩܪܐ ܩܐ ܡܪܝܐ، ܩܕ ܐܠܗܐ ܓܘܒܝ ܠܗ ܒܪ̈ܚܡܗ ܬܠܬܐ ܓܘܢܩ̈ܐ ܩܕ ܦܝܫ ܠܗܘܢ ܝܗܒܐ ܚܕܐ ܒܘܪܟܬܐ، ܐܝ ܕܝܠܗ ܕܗܘܐ ܠܗܘܢ ܩܪܘܝܐ، ܕܡܢܝܗܝ ܝܠܗ ܣܪܚܕܘܢ ܘܓܘܪܓ ܘܝܐܝܠ. ܐܠܗܐ ܒܪܟ ܠܗܘܢ، ܐܠܗܐ ܕܒܩ ܒܐܝܕܝܗܝ، ܩܕ ܒܚܝܠܐ ܕܐܠܗܐ ܡܙܝܕܝ ܠܝܘܠܦܢܝܗܝ، ܩܕ ܟܡܐ ܕܚܙܢ ܠܗܘܢ ܝܢܐ ܨܦܝܝ ܓܘ ܩܪܝܢܐ ܘܒܦܫܛܐ ܝܢܐ ܠܩܕܡܐ، ܒܬ ܡܣܩܚ ܠܗܘܢ ܠܚܕ ܕܪܓܐ ܐܚܪܢܐ. ܘܚܪܬܐ ܡܢ ܒܬܪ ܟܠ ܡܢܕܝ، ܐܢ ܐܠܗܐ ܩܡ ܒܣܡܐ ܠܗ، ܩܕ ܒܬ ܗܘܝ ܐܘܦ ܡܫܡܫܢ̈ܐ ܓܘ ܥܕܬܐ. ܐܝܢܐ ܗܠܒܬ ܝܐܝܠ ܗܕܝܐ ܚܕܟܐ ܙܥܘܪܐ ܝܠܗ، ܗܘ ܒܝܗܒܚ ܠܗ ܦܪܣܬ ܒܚܝܠܐ ܕܐܠܗܐ ܚܕܟܐ ܥܒܪ ܒܫܢ̈ܐ، ܩܕ ܡܨܐ ܐܘܦ ܗܘ، ܐܝܟ ܕܐܡܪܚ، ܩܢܘܢܐ ܕܥܕܬܐ ܗܘܐ ܡܫܡܫܢܐ ܓܘ ܥܕܬܐ. ܒܛܥܢܢ ܡܢܬܐ ܡܢ ܐܠܗܐ ܩܕܡܝܬܐ، ܘܚܪܬܐ ܒܛܥܢܢ ܡܢܬܐ ܡܢ ܐܒܗ̈ܐ ܕܐܢܝ ܓܘܢܩ̈ܐ، ܩܕ ܕܒܚ ܠܗܘܢ ܡܢ ܥܕܢܝܗܝ ܘܗܝܪ ܠܗܘܢ ܩܐ ܒܢܘܢܝ̈ܗܝ ܩܕ ܐܬܝ ܡܩܪܒܝ ܓܢܝܗܝ ܘܝܗܒܝ ܠܗ ܐܗܐ ܚܝܘܬܝܗܝ ܩܐ ܦܘܠܚܢܐ ܓܘ ܥܕܬܐ. ܘܐܗܐ ܝܠܗ ܚܕܐ ܐܘܪܚܐ ܩܕ ܡܨܝ ܓܘܢܩ̈ܐ ܐܚܪ̈ܢܐ ܕܝܢܐ ܠܐܟܐ ܓܘ ܕܐܗܐ ܡܪܥܝܬܐ ܘܡܪܥܝܬ̈ܐ ܐܚܪ̈ܢܐ، ܩܕ ܚܙܝ ܐܝܡܢ ܕܗܕܟܐ ܓܘܢܩ̈ܐ ܩܪܒܘܢܐ ܝܢܐ ܒܐܬܝܐ ܓܘ ܥܕܬܐ، ܗܡܘܢܐ ܝܢ ܩܕ ܐܘܦ ܐܢܝ ܒܬ ܗܘܝ ܠܗܘܢ ܗܝ ܫܗܘܬܐ ܠܫܩܠܬܐ ܕܕܪܓܐ ܓܘ ܥܕܬܐ. ܘܒܚܕܝܐ ܝܘܢ ܐܕܝܘܡ ܙܐ ܩܕ ܐܝܡܢ ܕܩܪܝܢܐ ܩܡ ܩܪܝ ܠܗ ܝܐܝܠ، ܐܠܗܐ ܒܪܟ ܠܗ، ܪܒܐ ܒܣܝܡܐܝܬ ܩܡ ܩܪܝ ܠܗ. ܘܒܬ ܛܠܒܢ ܐܚܪܢܐ ܡܢ ܟܗܢܐ ܩܕ ܟܠ ܚܕܒܫܒܐ ܚܕ ܡܢ ܕܐܢܝ ܩܪܘܝܐ ܐܚܪܢܐ ܒܬ ܩܪܐ ܩܪܝܢܐ. ܫܡܫ̈ܐ ܗܕܝܐ ܒܬ ܫܒܩܚ ܠܗܘܢ ܚܕܟܐ ܡܢܝܚܝ، so ܗܡܫܐ ܟܠ ܚܕܒܫܒܐ ܚܕ ܡܢ ܕܐܢܝ ܩܪܘܝܐ ܒܬ ܫܪܐ ܒܩܪܝܐ ܩܕ ܒܘܫ ܗܘܝ ܠܗܘܢ جرأة ܘܢܝܚܐ ܢܝܚܐ ܗܘܝ ܠܗܘܢ ܗܝ ܓܘܪܐܬܘܬܐ ܓܘ ܥܕܬܐ. ܡܘܚܒ̈ܝ، ܐܢܐ ܒܬ ܓܪܒܢ ܪܒܐ ܩܕܝܡܐܝܬ ܩܕ ܗܡܙܡܢ، ܣܒܒ ܡܘܕܥ ܠܗ ܡܩܠܣܐ ܟܘܪܐܦܣܩܘܦܐ ܝܬܪܘܢ ܩܐ ܕܝܘܟܘܢ، ܩܕ ܐܘܦ ܩܕܡܬܐ ܐܢ ܐܠܗܐ ܝܗܒܠ ܚܝ̈ܐ، ܐܘܦ ܩܕܡܬܐ ܒܬ ܐܬܢ، ܒܬ ܫܪܟܢ ܥܡ ܕܩܫܐ ܒܬ ܥܒܕ ܪܙܐ، ܒܬ ܫܪܟܢ ܠܐܟܐ ܓܘ ܪܙܐ. ܘܐܢܐ ܗܠ ܬܪܘܫܒܐ ܕܒܐܬܝܐ ܝܠܗ ܝܘܢ ܠܐܟܐ، ܐܢ ܡܪܝܐ ܝܗܒܠ ܚܝ̈ܐ ܩܕ ܩܐ ܚܕܒܫܒܐ ܕܒܐܬܝܐ ܝܠܗ ܒܬ ܓܪܒܢ ܩܕ ܐܗܐ ܚܠܡܬܐ ܕܪܙܐ ܥܒܕܢܗ. ܒܟܬܒܐ ܝܠܗ ܩܐ ܕܝܢ ܝܘܚܢܢ ܐܘܢܓܠܣܛܐ، ܒܐܡܪܐ ܝܠܗ ܓܘ ܩܦܠܐܘܢ ܩܕܡܝܐ ܘܓܪܓܐ ܕ14، ܒܐܡܪܐ ܝܠܗ: ܘܡܠܬܐ ܒܣܪܐ ܗܘܐ، والكلمة صار جسدا. والكلمة، the word، ܐܝܟ ܕܐܡܪܚ assume ܥܒܕ ܠܗ، ܫܩܠ ܠܗ ܐܢܫܘܬܐ. ܐܠܗܐ ܒܗܡܙܡܢ ܕܝܗ، ܐܝܟ ܕܐܡܝܪܗ ܕܘܝܕ ܡܠܟܐ، ܒܪܐ ܠܗ ܫܡܝܐ ܘܐܪܥܐ. ܘܐܗܐ ܗܡܙܡܢ ܕܝܗ ܕܝܠܗ ܐܠܗܐ ܒܓܢܗ، ܩܕ ܒܚܪܝܐ ܕܙܒܢܐ، ܓܘ ܦܪܩܬܐ ܕܙܒܢܐ، ܫܘܕܪܗ ܐܠܗܐ ܠܒܪܘܢܗ، ܕܝܠܗ كلمة ܕܝܗ. ܐܝܓܗ ܕܒܐܡܪܐ ܝܘܚ ܒܪܘܢܗ، ܠܐ ܝܠܗ ܐܝܟ ܕܚܕܟܡܐ ܟܐ ܚܫܒܝ، ܐܝܟ ممكن ܐܘܦ ܡܫܠܡܢ̈ܐ ܟܐ ܚܫܒܝ، ܘܐܝܬ ܗܘܐ ܓܘ ܬܚܡܢܬܐ ܕܐܢܫ̈ܐ ܡܫܝܚܝ̈ܐ ܓܘ ܕܪܐ ܬܪܝ ܘܬܠܬܐ، ܐܝܡܢ ܕܩܪܚ ܒܣ ܕMariology، ܟܐ ܚܫܒܝ ܗܘܘ ܚܣ ܠܝ ܩܕ ܐܠܗܐ ܓܒܝܪܗ ܩܐ ܡܪܬܝ ܡܪܝܡ ܩܡ ܗܘܐ ܠܗ ܒܪܘܢܐ. ܟܠ ܡܢܕܝ ܕܟܬܒܐ ܩܕܝܫܐ ܝܗܒܠܗ ܩܐ ܕܝܢ ܝܠܗ ܒܡܢܕܝܢ̈ܐ ܪ̈ܘܚܢܝܐ. So ܐܝܡܢ ܒܐܡܪܐ ܝܘܚ ܒܪܘܢܐ ܕܐܠܗܐ، ܠܐ ܝܠܗ ܒܕܗܘ مفهوم، ܠܐ ܝܠܗ ܒܕܗܝ ܦܪܡܝܬܐ ܕܐܚܢܢ ܟܐ ܚܫܒܚ ܠܗ، ܩܕ ܓܘܪܐ ܡܢ ܒܟܬܐ ܒܬ ܗܘܐ ܠܗܘܢ ܒܪܘܢܐ، ܠܐ. ܐܠܐ ܐܝܡܢ ܒܐܡܪܐ ܝܘܚ ܒܪܘܢܐ ܕܐܠܗܐ، ܩܐ ܡܫܝܚܐ، ܗܢܘ ܕܝܢ ܝܠܗ ܓܘ جوهر ܕܐܠܗܐ، ܓܘ ܐܘܣܝܐ ܕܐܠܗܐ، ܓܘ essence ܕܐܠܗܐ، ܓܘ طبيعة ܕܐܠܗܐ ܝܠܗ متساوي، ܝܠܗ ܒܪܒܪ، ܝܠܗ equal. ܩܐ ܒܘܬ ܕܐܗܐ ܦܐܫ ܩܪܝܐ ܒܪܘܢܐ ܕܐܠܗܐ. ܝܠܗ متساوي. So ܐܗܐ كلمة ܕܦܠܛ ܠܗ ܡܢ ܐܠܗܐ، ܐܬܐ ܠܗ 2000 ܫܢ̈ܐ ܡܢ ܩܕܡ ܐܕܝܐ ܒܪܘܚܐ ܕܩܘܕܫܐ، ܐܠܗܐ ܬܘܪܨ ܠܗ ܓܘ ܡܪܒܥܐ ܕܡܪܬܝ ܡܪܝܡ ܚܕ ܥܘܠܐ، ܚܕ جنين، ܚܕ fetus. ܐܝܢܐ ܗܘ ܝܠܐ ܕܗܘܐ ܠܗ ܓܘ ܥܘܒܐ ܕܡܪܬܝ ܡܪܝܡ ܠܐ ܝܗܘܐ ܡܢ ܙܪܥܐ ܐܢܫܝܐ، ܐܠܐ ܝܗܘܐ ܡܢ ܪܘܚܐ ܕܩܘܕܫܐ. ܒܚܙܝܐ ܝܘܚ ܐܗܐ كلمة الله ܕܝܠܗ أزلي، ܕܝܠܗ eternal، تجسد، ܡܬܓܫܡܢܘܬܐ، incarnation ܟܐ ܩܪܚ ܠܗ، ܩܕ ܚܘܝܕ ܠܗ ܡܢ ܕܗܘ ܝܠܐ ܕܗܘܐ ܠܗ ܓܘ ܟܣܐ ܕܡܪܬܝ ܡܪܝܡ. اتحاد كامل. ܚܘܝܕܐ ܓܡܝܪܐ كامل. ܘܗܘܐ ܠܗ ܚܕ ܐܢܫܐ ܩܡ ܝܕܥܚ ܠܗ ܕܦܝܫܐ ܝܠܗ ܩܪܝܐ ܝܫܘܥ ܡܫܝܚܐ. ܐܗܐ ܒܪܢܫܐ ܘܐܠܗܐ ܕܗܘܨܠ ܠܗ ܡܪܬܝ ܡܪܝܡ، ܒܪܐ ܠܗ ܓܘ ܒܝܬ ܠܚܡ، ܐܝܟ ܕܐܕܝܘܡ ܠܘܩܐ ܐܡܝܪܗ ܩܐ ܕܝܢ. ܩܡܘ ܓܘ ܒܝܬ ܠܚܡ ܗܘܐ ܠܗ؟ ܩܡܘ ܓܘ ܒܝܬ ܠܚܡ ܗܘܐ ܠܗ؟ ܣܒܒ ܢܒܝܘܬܐ، ܐܝܬ ܗܘܐ ܚܕ prophecy، ܐܝܬ ܗܘܐ ܚܕ نبوة ܡܢ ܡܝܟܐ، 500 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܪܢ، ܩܕ ܡܫܝܚܐ ܒܬ ܗܘܐ ܓܘ ܒܝܬ ܠܚܡ. ܡܘܚܒ̈ܝ، ܠܝܬܢ ܚܕ ܢܒܝܐ ܐܬܝܐ، ܝܢ ܚܕ ܒܪܢܫܐ ܐܬܝܐ، ܩܕ ܗܘܡܙܡܐ ܝܢܐ ܒܣ ܟܬܒܐ ܩܕܝܫܐ، ܐܝܟ ܕܝܠܗ ܝܫܘܥ ܡܫܝܚܐ. ܒܝܬ ܡܘܠܕܗ، ܒܝܬ ܒܛܢܗ، ܚܙܐ ܠܢ ܐܫܥܝܐ 700 ܫܢ̈ܐ ܢܘܒܐ ܠܗ. ܗܐ ܒܬܘܠܬܐ ܒܝܬ ܒܛܢܐ ܒܬ ܗܨܠܐ ܒܪܘܢܐ، ܒܬ ܩܪܝ ܫܡܗ ܥܡܢܘܐܝܠ. ܒܘܬ ܡܘܠܕܗ، ܚܙܐ ܠܢ ܡܝܟܐ ܗܘܡܙܡ ܠܗ، ܐܝܟܐ ܒܬ ܒܪܐ، ܒܬ ܒܪܐ ܓܘ ܒܝܬ ܠܚܡ، ܠܐ ܒܪܐ ܚܕܐ ܕܘܟܐ ܐܚܪܬܐ. ܟܕ ܡܪܝܡ ܝܡܗ ܘܝܘܣܦ ܛܠܝܒܗ ܝܗܘܐ ܡܢ ܢܨܪܬ، ܡܢ جليل. ܐܝܢܐ ܐܬܐ ܠܗܘܢ ܓܪܓ ܗܘܐ ܓܘ ܒܝܬ ܠܚܡ ܣܒܒ نبوة ܐܝܐ ܝܗܘܐ. ܒܚܙܝܐ ܝܘܚ ܒܘܬ ܡܘܬܗ ܗܘܡܙܡ ܠܗ ܕܘܝܕ ܡܠܟܐ، ܒܘܬ ܙܩܝܦܘܬܗ ܗܘܡܙܡ ܠܗ ܕܘܝܕ ܡܠܟܐ، ܒܬ ܦܐܫ ܚܘܫܒܢܐ ܡܢ ܚܛܝ̈ܐ ܐܫܥܝܐ ܗܘܡܙܡ ܠܗ، ܒܘܬ ܩܝܡܬܗ ܗܘܡܙܡ ܠܗܘܢ ܟܬܒ̈ܐ. ܟܠ ܡܢܕܝ ܦܝܫܐ ܝܠܗ ܟܬܝܒܐ، نبوات، 300 ܘܙܘܕܐ 30 نبوات، prophecies، ܦܝܫܐ ܝܢܐ ܬܘܡܡܐ ܓܘ ܦܪܨܘܦܐ ܕܝܫܘܥ ܡܫܝܚܐ، ܐܝܢܝ ܕܐܕܝܘܡ ܩܡ ܗܨܠܐ ܠܗ ܩܐ ܕܝܢ، 2000 ܫܢ̈ܐ ܡܢ ܩܕܡ ܐܕܝܐ ܩܡ ܗܨܠܐ ܠܗ ܩܐ ܕܝܢ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ. So الكلمة ܐܡܪܐ ܝܠܗ والكلمة صار جسدا. ܝܥܢܝ ܡܘܕܝ؟ ܗܘ ܕܒܪܐ ܠܗ ܫܡܝܐ ܘܐܪܥܐ، ܕܝܠܗ ܡܫܝܚܐ، ܒܐܠܗܘܬܐ، ܒلاهوت ܕܝܗ ܕܝܠܗ أزلي، ܗܘ ܒܪܐ ܠܗ ܟܠ ܡܢܕܝ ܕܒܚܙܝܐ ܝܘܚ. ܒلاهوت ܕܝܗ، ܒܐܠܗܘܬܐ، ܒdeity ܕܝܗ. ܐܝܢܐ ܐܡܪܐ ܝܠܗ، ܘܐܗܐ كلمة ܗܘܐ ܠܗ جسد. ܗܢܘ ܕܝܢ ܝܥܢܝ ܡܘܕܝ؟ ܐܚܪܢܐ ܠܐ ܦܝܫܠܗ ܓܘ ܫܡܝܐ ܗܝ فكرة، ܗܝ ܬܚܡܢܬܐ، ܩܕ ܐܚܟܝ ܩܠܐ ܕܐܠܗܐ ܒܬ ܫܡܥܚ ܠܗ ܡܢ ܪܚܩܐ. ܚܕܟܡܐ ܐܝܡܢ ܕܨܠܝ ܐܡܪܝ، ܐܝܡܢ ܕܨܠܝ ܐܡܪܝ ܡܢ ܕܐܢܝ ܕܠܐ ܝܢܐ ܡܫܝܚܝ̈ܐ، ܗܡܫܐ ܒܫܡܥܝܬܘܢ ܚܒܪܐ تعالى، تعالى، تعالى ܗܘܐ. ܗܡܫܐ. ܐܝܢܐ ܐܠܗܐ ܕܝܢ ܠܐ ܝܠܗ ܗܕܟ. ܐܠܗܐ ܕܝܢ ܫܡܥ ܠܢ ܒܣܗ ܒܟܬܒܐ، ܐܕܝܘܡ ܨܠܐ ܠܗ ܠܟܝܢܐ ܕܝܢ. ܐܕܝܘܡ ܐܬܐ ܠܗ ܩܕ ܥܒܕ تجسد. ܗܘ ܩܠܐ ܕܫܡܥܚ ܗܘܐ ܠܗ ܓܘ ܫܡܝܐ، ܐܕܝܘܡ ܒܚܙܝܐ ܝܘܚ ܦܪܨܘܦܐܝܬ ܓܘ ܒܪܘܢܐ ܕܐܠܗܐ، ܒܝܫܘܥ ܡܫܝܚܐ ܕܩܡ ܗܨܠܐ ܠܗ ܡܪܬܝ ܡܪܝܡ ܩܐ ܕܝܢ. So ܒܘܬ ܕܐܗܐ، ܐܗܐ ܡܘܠܕܐ، ܐܗܐ كلمة صار تجسد ܡܥܢܝܐ، ܐܗܐ كلمة، ܐܗܐ ܗܡܙܡܢ ܕܐܠܗܐ ܥܒܪܗ ܓܘ تاريخ ܕܝܢ، ܥܒܪܗ ܓܘ ܥܕܢܐ ܕܝܢ، ܥܒܪܗ ܓܘ زمن ܕܝܢ، ܣܒܒ ܐܠܗܐ ܝܠܗ خارج الزمان. ܐܠܗܐ ܝܠܗ ܒܪܝܢܐ ܕܟܠ ܡܢܕܝ، ܐܠܗܐ ܝܠܗ خارج الزمان. ܐܠܗܐ ܡܫܝܚܐ ܫܘܒܚܐ ܠܫܡܗ ܠܐ ܓܪܫܐ ܠܗ جاذبية ܐܝܟ ܕܐܢܐ ܘܐܚܬܘܢ ܓܪܫܐ ܠܢ جاذبية. ܣܒܒ ܕܟܘܪܘܢ ܐܝܡܢ ܕܣܩܠܗ ܠܫܡܝܐ، ممكن ܪܒܐ ܓܗ̈ܐ ܐܡܝܪܢ ܐܢܐ، ممكن ܐܝܡܢ ܕܚܕ صاروخ ܫܕܘܪܘܢ ܩܕ ܐܣܩ ܓܘ فضاء، ܒܚܝܠܐ ܕܐܠܦ̈ܐ ܟܐ ܗܘܝ ܡܩܘܕܐ ܩܕ ܡܣܩܝ ܠܗ ܚܕ ܨܪܘܚܐ. ܐܝܢܐ ܐܝܡܢ ܕܡܫܝܚܐ ܣܩܠܗ، ܠܐ جاذبية ܒܬ ܥܒܕܐ ܟܐܪ ܥܠܗ، ܘܠܐ ܚܝܠܘ̈ܬܐ ܒܬ ܥܒܕܝ ܥܠܗ، ܘܠܐ ܗܘܐ ܒܬ ܚܟܡ ܥܠܗ، ܘܠܐ ܟܠܗ ܫܡܝܐ ܘܐܪܥܐ ܒܬ ܥܒܕܐ ܟܐܪ ܥܠܗ، ܣܒܒ ܗܘ ܝܠܗ ܡܫܝܚܐ ܚܠܩܢܐ ܘܒܪܝܢܐ ܕܟܠ ܡܢܕܝ. ܝܠܗ the creator. ܐܝܢܐ ܐܬܐ ܠܗ ܐܕܝܘܡ ܩܕ ܥܒܪ ܓܘ ܙܒܢܐ ܕܝܢ، ܩܕ ܥܒܪ ܓܘ ܦܓܪܐ ܕܝܢ، ܩܕ ܥܒܪ ܓܘ ܙܒܘܢܘܬܐ ܕܝܢ، ܩܕ ܥܒܪ ܓܘ weakness ܕܝܢ، ܩܕ ܥܒܪ ܓܘ ضعف ܕܝܢ. ܗܘܐ ܠܗ ܗܡܙܡܢ، ܘܦܝܫܠܗ ܗܘ ܕܠܐ ܝܗܘܐ محدود، ܗܘܐ ܠܗ ܒܐܢܫܘܬܐ محدود، ܣܒܒ ܩܘܒܠ ܠܗ ܡܘܬܐ. ܘܒܕܘܙܘܬܐ ܩܘܒܠ ܠܗ ܓܘܢܓܪܐ ܕܝܢ، ܩܘܒܠ ܠܗ ܟܟܚܐ ܕܝܢ، ܘܩܘܒܠ ܠܗ ܡܘܬܐ ܕܝܢ. ܗܢܘ ܕܝܢ ܒܡܘܬܗ ܥܠ ܩܝܣܐ ܕܙܩܝܦܐ. ܘܐܗܐ ܝܠܗ ܥܡܝܩܘܬܐ، ܐܗܐ ܝܠܗ ܓܢܒܪܘܬܐ، ܩܕ ܐܠܗܐ ܠܐ ܐܬܐ ܠܗ ܩܕ ܦܪܩ ܠܢ ܡܢ ܦܓܪܐ، ܡܢ جسد ܕܝܢ، ܐܠܐ ܐܠܗܐ ܫܘܕܪܗ ܠܒܪܘܢܗ ܩܕ ܒجسد ܕܒܪܘܢܗ ܝܚܝܕܝܐ ܦܪܩ ܠܢ ܐܚܢܢ ܡܢ ܡܘܬܐ ܘܡܢ ܚܛܝܬܐ ܘܡܢ ܣܛܢܐ. ܠܐ ܡܘܣܠܝ ܠܗ ܠܐܢܫܘܬܐ، ܠܕܐܗܐ ܒܪܢܫܘܬܐ ܕܐܝܬܠܢ، ܐܠܐ ܩܡ ܛܝܡ ܠܗ ܘܩܡ ܩܕܫ ܠܗ ܘܩܡ ܒܣܡ ܠܗ ܡܢ ܓܘܝܗܝ. ܩܡ ܒܣܡ ܠܗ ܡܢ ܓܘܝܗܝ. ܪܒܐ ܓܗ̈ܐ ܫܡܝܥܐ ܝܬܘܢ ܐܝܡܢ ܕܟܗܢܐ ܟܐ ܩܪܝ، ܐܝܡܢ ܕܡܫܝܚܐ ܥܒܕ ܗܘܐ ܥܓܒܘܝܬ̈ܐ، ܒܣܡ ܗܘܐ ܥܝܢ̈ܐ ܕܣܡܝ̈ܐ، ܟܐ ܡܩܝܡ ܗܘܐ ܪܒܐ ܓܗ̈ܐ ܡܝ̈ܬܐ. ܟܠܗ ܐܗܐ ܟܐ ܥܒܕ ܗܘܐ ܠܗ ܒܦܓܪܐ ܕܝܗ ܐܝܡܢ ܕܒܣܡ ܗܘܐ ܩܐ ܕܐܢܝ ܐܢܫ̈ܐ، ܐܝܢܐ ܪܘܚܢܐܝܬ ܙܐ ܟܐ ܒܣܡ ܗܘܐ ܠܗܘܢ. ܗܘ ܐܢܫܐ ܕܝܗܘܐ ܡܢ ܟܣܐ ܕܝܡܗ، ܓܘ ܝܘܚܢܢ 9، ܐܝܡܢ ܕܝܗܘܐ ܡܢ ܟܣܐ ܕܝܡܗ ܣܡܝܐ ܝܗܘܐ، ܠܐ ܚܙܝ ܗܘܐ، ܐܝܡܢ ܕܒܘܣܡ ܠܗ، ܒܚܙܝܐ ܝܘܚ ܓܘ ܦܪܩܬܐ ܐܚܪܬܐ ܐܬܐ ܠܗ ܣܓܕ ܠܗ ܩܐ ܡܫܝܚܐ، ܐܡܝܪܗ ܗܘܡܢ ܠܗ ܩܕ ܗܘ ܝܠܗ ܒܪܘܢܐ ܕܐܠܗܐ. So ܡܫܝܚܐ ܟܐ ܥܒܪ ܓܘ ܦܓܪܐ ܕܒܪܢܫܐ ܘܟܐ ܥܒܪ ܓܘ ܪܘܚܐ ܕܒܪܢܫܐ، ܣܒܒ ܪܘܚܐ ܕܒܪܢܫܐ ܒܘܫ ܐܢܢܩܝܬܐ ܝܠܗ ܩܐ ܡܪܢ ܡܢ ܦܓܪܐ. ܦܓܪܐ ܚܕ ܡܢܕܝ ܠܐ ܥܒܕ، ܐܝܢܐ ܪܘܚܐ ܝܠܗ ܕܟܐ ܡܚܝܐ، ܐܝܟ ܕܐܡܝܪܗ ܒܦܘܡܗ ܩܕܝܫܐ. ܩܐ ܒܘܬ ܕܐܗܐ ܐܝܡܢ ܕܐܠܗܐ ܨܠܐ ܠܗ، ܒܚܙܝܐ ܝܘܚ ܒܐܡܪܐ ܘܫܪܝ ܠܗ ܓܘܢ. ܘܡܠܬܐ ܒܣܪܐ ܗܘܐ ܘܐܓܢ ܒܢ، وحل بيننا. He dwelled among us. ܠܐ ܓܘ خيمات، ܠܐ ܡܘܚܒ̈ܝ. ܐܠܗܐ ܐܬܐ ܠܗ ܩܕ ܫܪܐ ܓܘܢ. ܙܐ ܟܡܐ ܟܐ ܡܚܒ ܠܢ ܐܠܗܐ ܩܕ ܐܬܐ ܠܗ ܩܕ ܫܪܐ ܓܘܢ. ܐܠܗܐ ܠܐ ܥܪܩ ܡܢ ܥܓܙܝܬܢ، ܡܢ ܚܫܢ، ܡܢ ܡܪܥܢ، ܠܐ ܥܪܩ ܡܢܝܗܝ. ܐܠܐ ܟܐ ܓܒܐ ܩܕ ܗܘܐ ܗܙܪ ܓܘܝܗܝ. ܒܐܡܪܐ ܚܙܐ ܠܢ ܚܩܪܐ ܕܝܗ. ܚܩܪܐ ܕܝܗ ܡܘܕܝ ܝܗܘܐ؟ ܚܩܪܐ ܕܝܗ، ܗܘ مجد ܕܝܗ، ܗܘ glory ܕܝܗ. ܗܢܘ ܕܝܢ ܠܐ ܝܗܘܐ ܗܘ ܚܩܪܐ ܕܬܪܘܢܘܣ̈ܐ، ܐܝܟ ܕܐܡܪܚ عروش، ܝܢ thrones. ܠܐ ܝܗܘܐ ܗܘ. ܐܠܐ ܝܗܘܐ ܕܘܙܘܬܐ ܗܘ ܚܩܪܐ ܕتواضع. ܗܘ ܚܩܪܐ ܕتواضع، humbleness. ܗܝ ܡܟܝܟܘܬܐ ܕܡܫܝܚܐ ܩܡ ܡܚܙܐ ܠܗ. ܚܙܝܐ ܝܬܘܢ ܐܪܥܐ ܘܫܡܝܐ ܘفضاء ܘgalaxies ܘܟܠ ܡܢܕܝܢ̈ܐ. ܐܢܝ ܒܝܕܥܝܐ ܝܬܘܢ ܡܢܝ ܝܠܗ ܒܪܝܐ؟ ܗܘ ܕܡܝܬ ܠܗ ܒܘܬ ܚܛܪ ܕܝܝ ܚܛܝܐ ܘܒܘܬ ܚܛܪܘܟܘܢ. ܡܫܝܚܐ ܩܡ ܒܪܐ ܠܗܘܢ ܟܠ ܐܢܝ. ܐܠܗܐ ܝܠܗ. ܫܡܝܐ ܘܐܪܥܐ ܕܝܗ ܝܢܐ. ܐܝܢܐ ܚܙܝܡܘܢ تواضع ܕܝܗ ܡܘ ܥܒܕ ܠܗ، ܐܕܝܘܡ ܐܬܐ ܠܗ ܐܝܟܐ ܒܪܐ ܠܗ؟ ܒܪܐ ܠܗ ܓܘ ܚܕ ܕܘܟܐ ܕܚܝܘܢ̈ܐ ܝܬܒܝ ܗܘܘ ܐܟܠܝ ܗܘܘ. ܡܪܬܝ ܡܪܝܡ ܠܝܬ ܗܘܐ ܠܗ ܠܐ ܗܘܬܝܠ ܘܠܐ ܚܕ ܡܢܕܝ. ܐܬܐ ܠܗ ܩܡ ܡܬܒܐ ܠܗ ܓܘ ܚܕ ܕܘܟܐ ܕܚܝܘܢ̈ܐ ܐܟܠܝ ܗܘܘ. ܓܘ مذود. ܩܡ ܟܪܡܚܐ ܠܗ. ܩܡ ܚܕܪܝܐ ܠܗ ܒܕܐܢܝ ܓܘܠ̈ܐ. ܨܠܐ ܠܗ ܠتواضع ܕܝܢ. ܡܨܝ ܗܘܐ ܒܪܝ ܗܘܐ ܓܘ ܩܨܪܐ، ܗܐ ܡܫܝܚܐ ܐܢ ܒܥܝ ܗܘܐ. ܡܨܝ ܗܘܐ ܒܪܝ ܗܘܐ ܓܘ قصور، ܠܐ ܓܘ ܩܨܪܐ. ܐܠܐ ܐܬܐ ܠܗ ܩܕ ܡܚܙܐ ܝܐ ܒܪܢܫܐ، ܐܢܬ ܕܝܘܬ ܚܕܟܐ ܪܡܐ ܒܓܢܘܟ، ܕܝܘܬ ܒܚܫܒܐ ܒܓܢܘܟ، ܐܢܬ ܓܪܓ ܝܕܥܬ ܐܢܐ ܝܘܢ ܐܠܗܐ ܕܝܘܟ، ܡܚܙܝܢܘܟ ܡܘܕܝ ܓܪܓ ܗܘܬ ܐܢܬ. ܐܢ ܐܢܐ ܐܠܗܘܟ ܝܘܢ، ܒܨܠܝܐ ܝܘܢ ܠܕܐܗܐ تواضع ܩܕ ܒܪܢ ܓܘ ܕܗܝ ܕܘܟܐ ܕܚܝܘܢ̈ܐ، ܩܕ ܚܠܠܢ ܐܩܠܐ ܕܝܘܟ، ܐܝܟ ܕܚܘܠܠ ܠܗ ܐܩܠܬ̈ܐ ܕܬܠܡܝ̈ܕܗ، ܐܢܬ ܐܝܟ ܕܝܝ ܓܪܓ ܗܘܬ. ܐܢ ܠܐ ܗܘܬ ܐܝܟ ܕܝܝ، ܐܢ ܠܐ ܨܠܬ، ܠܐ ܡܨܬ ܐܣܩܬ. ܐܢ ܠܐ ܨܠܬ، ܡܟܝܦܬ، ܗܝܟ ܥܕܢܐ ܠܐ ܦܝܫܬ ܡܘܪܡܐ. ܘܡܢ مذود، ܡܢ manger، ܡܢ ܕܗܝ ܐܘܪܝܐ ܕܡܫܝܚܐ ܡܘܬܒ ܠܗܘܢ ܓܘܗ، ܚܕ ܪܫܐ ܠܐܝܟܐ؟ ܠܙܩܝܦܐ، ܠܡܘܬܐ، ܩܕ ܡܐܬ ܒܘܬ ܚܛܪ ܕܝܢ. ܐܗܐ ܝܗܘܐ ܗܘ ܚܩܪܐ ܕܝܗ ܕܚܙܐ ܠܗ ܝܘܚܢܢ ܟܬܒ ܠܗ ܒܕܝܗ، ܗܘ ܚܩܪܐ ܕܝܗܘܐ ܨܠܝܒܐ، صليب، ܩܕ ܡܐܬ ܒܘܬ ܚܛܪ ܕܝܢ. ܢܦܘܠܝܘܢ ܒܘܢܒܪܛ ܒܐܡܪܐ ܝܠܗ، ܡܫܝܚܐ ܐܝܡܢ ܐܬܐ ܠܗ، ܠܐ ܐܬܐ ܠܗ ܩܕ ܚܘܟܡ ܠܗ، govern ܥܒܕ ܠܗ، dominate ܥܒܕ ܠܗ ܒܣܝܦܐ. ܐܝܢܐ ܡܫܝܚܐ ܐܬܐ ܠܗ ܒܚܘܒܐ، بالمحبة، ܒܣܝܡܘܬܐ. ܘܡܫܝܚܐ ܠܐ ܬܘܪܨ ܠܗ إمبراطوريات، ܠܐ ܝܠܗ ܬܘܪܨܐ إمبراطوريات ܒܚܝܠܐ، ܐܠܐ ܒܡܟܝܟܘܬܐ. ܐܝܢܐ ܐܢܐ، ܒܐܡܪܐ ܝܠܗ ܢܦܘܠܝܘܢ، ܐܢܐ ܒܢܐ ܠܝ إمبراطوريات ܒܚܝܠܐ، بقوة، ܒpower، ܒstrength ܐܝܬ ܗܘܐ ܠܝ، ܐܝܢܐ ܢܦܠ ܠܝ. ܐܝܢܐ ܗܘ ܡܫܝܚܐ ܫܘܬܐܣ ܠܗ ܚܕܐ ܡܠܟܘܬܐ ܒܚܘܒܐ، ولا تزال، it still exists. ܘܗܠ ܐܕܝܐ ܝܠܗ ܦܝܫܢܬܐ ܘܒܬ ܦܝܫܐ ܡܠܟܘܬܐ ܕܐܠܗܐ ܕܝܠܗ ܥܕܬܐ، ܘܗܝܟ ܚܕ ܠܐ ܡܨܐ ܩܝܬ ܒܝܗ، ܣܒܒ ܐܡܝܪܗ ܡܪܢ ܒܦܘܡܗ ܩܕܝܫܐ، ܬܪܥܐ ܕܫܝܘܠ ܠܐ ܙܪܒܢܝ ܐܠܗ. ܐܗܐ ܥܕܬܐ ܕܒܢܝܐ ܠܗ ܡܫܝܚܐ ܠܐ ܒܚܝܠܐ، ܐܠܐ بتواضع ܕܝܗ، ܒܚܘܒܐ ܕܝܗ، ܘܒܡܘܬܗ ܥܠ ܩܝܣܐ ܕܙܩܝܦܐ ܒܘܬ ܚܛܪ ܕܝܢ، ܐܚܢܢ ܕܝܘܚ ܝܬܝܒܐ ܠܐܟܐ ܓܡܝܥܐ ܒܫܡܗ ܩܕܝܫܐ. ܩܕ ܥܪܩ ܠܗܘܢ ܓܘ ܦܬܗ ܟܕ ܗܘ ܝܠܗ ܐܠܗܐ. ܐܢܐ ܪܒܐ ܓܗ̈ܐ ܐܡܪܢ، ܡܢܝ ܡܢܢ ܒܬ ܩܒܠ ܠܗ ܐܕܝܘܡ ܚܕ ܐܢܫܐ ܐܬܐ ܥܪܩ ܠܗܘܢ ܓܘ ܦܬܢ؟ ܡܢܝ ܒܬ ܩܒܠ ܠܗ؟ ܚܙܝܡܘܢ، ܒܪܝܢܐ ܕܝܗ ܕܝܠܗ ܐܠܗܐ، ܩܒܘܠܐ ܝܠܗ ܡܢ ܒܪܝܬܐ ܕܝܗ، ܡܢ خليقة ܕܝܗ، ܩܕ ܥܪܩܐ ܠܗܘܢ ܓܘ ܦܬܗ ܟܕ ܗܘ ܝܠܗ ܐܠܗܐ. أتحدى ܐܝ ܚܕ ܟܪܣܛܝܢܐ، ܕܝܘܚ ܒܩܪܝܐ ܐܚܢܢ ܓܢܢ ܟܪܣܛܝܢܐ، أتحدى، I challenge، ܩܕ ܐܬܐ ܚܕ ܐܢܫܐ ܐܡܪ ܐܢܐ ܗܝ ܫܒܘܩ ܐܬܝ ܥܪܩܐ ܠܗܘܢ ܓܘ ܦܬܝ ܒܘܬ ܚܛܪ ܕܫܡܐ ܕܡܫܝܚܐ ܐܢܐ ܒܬ ܩܒܠܢ. ܡܘ ܕܩܒܠܚ؟ ܗܘܝ ܡܠܐ ܕܡܟܚ. ܐܝܟܐ ܒܐܙܠܚ ܛܥܘܚ، ܐܝܟܐ ܐܝܬܢ ܚܝܠܐ ܩܕ ܡܨܚ ܡܛܚ ܠܕܐܘܐ ܐܢܫܐ ܕܚܢܩܚ ܠܗ. ܐܝܢܐ ܡܫܝܚܐ ܠܐ ܝܗܘܐ ܗܕܟܐ ܡܘܚܒ̈ܝ. ܨܠܐ ܠܗ ܠܕܐܗܐ تواضع. ܒܒܝ ܦܚܠ ܠܗܘܢ، ܣܒܒ ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܒܥܒܕܐ. ܡܢܕܪܫ ܡܟܡܘܠܐ ܝܠܗ ܢܦܘܠܝܘܢ ܒܐܡܪܐ ܝܠܗ، ܒܐܡܪܐ ܡܫܝܚܐ ܒܢܘ ܫܒܝܩ ܠܗ ܒܪܢܫܘܬܐ ܩܕ ܡܚܒܐ ܠܗ ܒܘܫ ܙܘܕܐ ܡܢ ܙܕܥܐ ܡܢܗ. ܐܝܡܢ ܕܐܬܝ ܗܘܘ ܐܢܫ̈ܐ ܕܚܟܡܝ ܗܘܘ، ܐܢ ܝܗܘܐ ܓܘ ܡܕܢܚܐ، ܐܢ ܝܗܘܐ ܗܬܠܪ ܘܐܢ ܝܗܘܐ ܐܚܪ̈ܢܐ ܘܐܚܪ̈ܢܐ، ܐܢܫ̈ܐ ܪܒܐ ܙܕܥܝ ܗܘܘ ܡܢܝܗܝ. ܐܝܢܐ ܡܢ ܡܫܝܚܐ ܐܢܫ̈ܐ ܠܐ ܙܕܥܝ ܗܘܘ، ܐܠܐ ܒܥܝ ܗܘܘ ܠܗ. So ܐܢܬ ܡܘܕܝ ܒܥܝܬ؟ ܐܢܫ̈ܐ ܒܥܝܬ ܒܥܝ ܠܘܟ ܝܢ ܙܕܥܝ ܡܢܘܟ؟ ܫܘܠܐ ܠܐܟܐ ܝܠܗ. ܡܘܕܝ ܒܥܝܬ؟ ܐܢ ܒܥܝܢ ܐܢܫ̈ܐ ܙܕܥܝ ܡܢܝ، ܐܢܐ ܠܐ ܝܘܢ ܡܫܝܚܝܐ. ܐܝܢܐ ܐܢ ܒܥܝܢ ܐܢܫ̈ܐ ܡܚܒܝ ܠܝ، ܐܢܐ ܒܐܘܪܚܐ ܕܡܫܝܚܐ ܒܓܘܓܐ ܝܘܢ. ܩܐ ܒܘܬ ܕܐܗܐ ܡܨܢ ܐܡܪܢ ܩܕ ܐܠܗܐ ܫܘܚܠܦ ܠܗ ܒܡܘܠܕܐ ܕܝܗ، ܒܒܪܘܢܗ ܫܘܚܠܦ ܠܗ خلاص ܕܒܪܢܫܘܬܐ، ܩܡ ܦܪܩ ܠܢ، ܗܘܐ ܠܗ ܡܢܢ ܚܕ. ܐܠܗܐ ܥܡܢ، ܟܡܐ ܒܣܡܬܐ ܝܠܗ ܡܘܚܒ̈ܝ. ܚܙܝܡܘܢ ܠܐ ܒܘܕܐ، Buddhism، ܘܠܐ ܣܓܕܬܐ ܠܬܘܪ̈ܐ ܘܠܐܝܠܢ̈ܐ ܘܠܟܘܟܒ̈ܐ ܘܠܣܗܪ̈ܐ، ܐܢܝ ܟܠܗ ܠܐ ܗܝܪܝ. ܐܝܢܐ ܚܙܝܡܘܢ ܐܠܗܐ ܕܝܠܗ ܒܪܝܢܐ ܕܟܡܐ ܒܥܝ ܠܢ، ܟܡܐ ܒܥܝ ܠܢ. ܐܗܐ ܐܠܗܐ ܒܣܝܡܐ، ܐܗܐ ܐܠܗܐ ܕܡܠܝܐ ܝܠܗ ܡܢ ܚܘܒܐ، ܩܕ ܐܡܝܪܗ ܐܢܐ ܫܩܘܠܘܢ، ܐܗܐ ܒܪܘܢܝ ܒܬ ܝܗܒܢ ܠܗ ܒܘܬ ܚܛܪ ܕܝܘܟܘܢ. ܩܕ ܒܪܐ ܘܡܐܬ ܒܘܬ ܚܛܪ ܕܝܘܟܘܢ. ܡܢܝ ܡܢܢ ܐܕܝܘܡ ܒܬ ܝܗܒܠ ܠܗ ܒܪܘܢܗ ܒܘܬ ܚܛܪ ܕܬܪܝ ܦܪ̈ܨܘܦܐ؟ ܩܐ ܒܘܬ ܕܐܗܐ، ܐܗܐ ܕܟܪܐ ܕܡܘܠܕܐ ܠܐ ܝܠܗ ܐܚܟܝ ܕܟܪܐ ܒܕܘܙܘܬܐ، ܚܕ commemoration، ܝܢ ܚܕ ذكرى، ܐܠܐ ܒܕܘܙܘܬܐ ܝܠܗ ܚܕܐ ܟܝܬܐ. ܩܕ ܐܠܗܐ ܫܘܒܚܐ ܠܫܡܗ ܒܥܐ ܠܗ ܩܕ ܐܚܪܢܐ ܥܡܪ ܓܘܢ. ܩܕܡܬܐ ܐܠܗܐ ܓܘ عهد القديم، ܓܘ Old Testament، ܗܡܫܐ ܒܬ ܚܙܝܬܘܢ ܗܘܐ ܐܠܗܐ ܝܗܘܐ ܓܘ خيمات. ܟܐ ܬܪܨ ܗܘܐ ܡܘܫܐ خيمة، ܐܠܗܐ ܬܡܐ ܫܪܝ ܗܘܐ ܒܪܘܚܗ. ܫܠܝܡܘܢ ܡܠܟܐ ܒܢܐ ܠܗ ܗܝܟܠܐ، ܐܠܗܐ ܫܪܝ ܠܗ ܒܪܘܚܗ. ܐܝܢܐ ܚܪܬܐ ܐܠܗܐ ܐܬܐ ܠܗ ܘܫܪܝ ܠܗ ܓܘ ܐܢܫܘܬܐ ܕܡܫܝܚܐ، ܘܐܕܝܘܡ ܐܚܢܢ ܐܝܟ ܕܝܠܗ ܒܐܡܪܐ ܦܘܠܘܣ ܫܠܝܚܐ، ܡܢ ܗܕܝܐ ܘܒܬܪ ܪܘܚܐ ܕܩܘܕܫܐ ܒܥܡܪܐ ܝܠܗ ܓܘܢ. ܠܐ ܝܬܘܢ ܒܝܕܥܝܐ ܩܕ ܦܓܪܘܟܘܢ ܝܠܗ ܗܝܟܠܐ ܕܪܘܚܐ ܕܩܘܕܫܐ؟ ܗܕܟܐ ܝܠܗ ܒܐܡܪܐ، ܦܓܪܐ ܕܚܕ ܚܕ ܡܢܢ، ܟܠܘܟܘܢ ܕܝܬܘܢ ܝܬܝܒܐ ܠܐܟܐ ܘܐܢܐ ܓܘܘܟܘܢ، ܟܠ ܚܕ ܡܢܢ ܦܓܪܐ ܕܝܢ ܝܠܗ ܗܝܟܠܐ، هيكل ܝܠܗ temple ܕܪܘܚܐ ܕܩܘܕܫܐ. ܪܘܚܐ ܕܐܠܗܐ ܫܪܝܬܐ ܝܠܗ ܓܘܢ. So ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܡܘ ܥܒܕܢ ܐܢܐ ܐܗܐ ܦܓܪܝ؟ ܡܓܢܝܢ ܠܗ ܠܓܒܐ ܕشهوات ܝܢ الروحانيات؟ ܟܠ ܚܕ ܡܢܢ ܓܪܓ ܝܕܥ ܩܕ ܓܘܢ ܒܥܡܪܐ ܝܠܗ ܪܘܚܐ ܕܐܠܗܐ. ܓܪܓ ܗܘܚ ܪܒܐ ܗܫܝܪ ܠܕܐܗܐ ܦܓܪܢ، ܕܐܟܝ ܡܣܠܡܚ ܒܠܐ ܐܠܗ، ܩܕ ܫܒܩܚ ܠܗ ܪܘܚܐ ܕܐܠܗܐ ܗܘܝܐ ܒܠܗܝܐ ܓܘܗ. ܠܐ ܡܦܫܡܝܬܘܢ ܪܘܚܐ ܕܩܘܕܫܐ ܕܒܝܗ ܦܝܫܠܘܟܘܢ ܡܚܝܐ ܡܘܗܪ ܒܝܘܡܐ ܕܦܘܪܩܢܐ، ܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ. So ܦܓܪܘܟ ܝܠܗ ܗܝܡܢܬܐ ܡܢ ܐܠܗܐ، ܝܠܗ ܗܝܡܢܬܐ ܕܢܛܪܬ ܠܗ. ܦܓܪܢ ܠܐ ܝܠܗ ܐܚܟܝ ܩܕ ܐܙܠܢ ܡܠܢ ܠܗ ܐܝܕܝ tattoos ܘܡܢܕܝܢ̈ܐ ܐܚܪ̈ܢܐ، ܠܐ. ܦܓܪܢ ܠܐ ܝܠܗ ܩܐ ܕܐܗܐ ܡܢܕܝ ܦܝܫܐ ܝܗܒܐ. ܦܓܪܢ ܦܝܫܐ ܝܠܗ ܝܗܒܐ ܩܕ ܪܘܚܐ ܕܐܠܗܐ ܗܘܝܐ ܒܠܗܝܐ ܓܘܗ. ܚܙܝܬܘܢ ܡܘܚܒ̈ܝ، ܚܬܡܢ ܗܡܙܡܬܝ، ܓܘ ܪܒܐ ܡܢ ܣܗܕ̈ܐ ܘܩܕܝܫ̈ܐ وأنبياء، ܢܒܝ̈ܐ، ܒܐܡܪܐ ܝܠܗ ܟܬܒܐ ܩܕܝܫܐ ܩܐ ܕܝܢ، ܡܘܫܐ ܦܬܗ، ܦܪܨܘܦܗ ܝܗܘܐ ܐܝܟ ܒܗܪܐ. ܒܢܝ̈ ܝܣܪܝܠ ܠܐ ܡܨܝ ܗܘܘ ܓܫܩܝ ܗܘܘ ܒܝܗ. ܐܝܡܢ ܕܓܘܫܩ ܠܗܘܢ ܒܣܛܦܢܘܣ، ܐܝܡܢ ܕܝܗܘܐ ܒܪܓܡܗ، ܣܗܕܐ، الشهيد الأول، ܐܝܟ ܕܐܡܪܝ، ܒܐܡܪܐ ܓܫܘܩܐ ܝܗܘܐ ܦܬܗ ܐܝܟ ܦܬܐ ܕܡܠܐܟܐ ܝܗܘܐ. ܐܝܢܐ ܚܕ ܐܢܫܐ ܕܪܘܚܐ ܕܐܠܗܐ ܠܝܬܢ ܓܘܗ، ܪܘܚܐ ܕܐܠܗܐ ܟܡܝܬܐ ܝܠܗ ܓܘܗ، ܐܢ ܗܘܐ ܒܪܘܢܐ ܕܝܘܟ، ܐܢ ܗܘܐ ܐܚܘܢܐ ܕܝܘܟ، ܐܢ ܗܘܐ ܒܒܐ ܕܝܘܟ، ܒܒܐ ܕܝܝ، ܓܫܩܝܬܘܢ ܒܝܗ، ܐܝܢܐ ܚܪܬܐ ܒܠܢ ܟܐ ܦܪܬܠܚ ܠܗ. ܣܒܒ ܪܫܚ ܒܝܕܥܚ ܩܕ ܪܘܚܐ ܕܐܠܗܐ ܠܝܬܢ ܓܘ ܕܐܗܐ ܐܢܫܐ، ܝܢ ܓܘ ܕܐܗܐ ܒܟܬܐ. So ܩܕ ܦܓܪܢ ܠܗܝܐ، ܐܚܬܘܢ ܝܬܘܢ ܒܗܪܐ ܕܥܠܡܐ، نور العالم. So ܕܐܟܝ ܒܬ ܗܘܐ؟ ܝܠܗ ܡܢ ܦܓܪܢ ܒܬ ܫܪܐ هيكل ܕܪܘܚܐ ܕܩܘܕܫܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܝܗܒܠ ܠܘܟܘܢ ܚܕܘܝܬ̈ܐ ܗܡܫܐ ܒܕܐܗܐ ܥܐܕܐ ܕܡܘܠܕܐ. ܗܠܒܬ ܬܪܝ ܚܒܪ̈ܐ ܒܐܡܪܢ ܡܢ ܩܕܡ ܕܚܬܡܚ ܘܫܪܚ ܡܩܪܘܒܐ ܩܘܪܒܢܐ، ܡܓܪܒܚ ܟܡܐ ܕܡܨܚ ܗܝܪܚ ܠܘܟܘܢ ܩܕ ܦܠܛܝܬܘܢ ܡܛܝܬܘܢ ܒܬܘܟܘܢ ܒܓܠܕܘܬܐ. ܝܠܗ ܩܕ ܥܕܬܐ ܗܡܫܐ ܝܠܗ ܚܕܝܬܐ، ܛܥܢܢܬܐ ܕܡܢܬܐ ܝܠܗ ܡܢ ܟܠܘܟܘܢ، ܐܢ ܫܪܘܝܐ ܡܢ Sweden ܘGerman ܘDenmark ܘܕܘܟܢ̈ܐ ܐܚܪ̈ܢܐ، ܩܕ ܟܠܘܟܘܢ ܝܬܘܢ ܣܢܕܢ̈ܐ ܕܥܕܬܐ ܘܗܝܪܢ̈ܐ ܩܐ ܥܕܬܐ. ܘܐܚܢܢ ܓܢܝ ܦܪܨܘܦܐܝܬ ܒܛܥܢܢ ܡܢܬܐ ܡܢ ܗܕܡ̈ܐ ܕܣܝܥܬܐ ܠܐܟܐ ܓܘ ܝܘܬܒܘܪܝ، ܬܚܘܬ ܡܫܬܐܠܢܘܬܐ ܘܡܕܒܪܢܘܬܐ ܕܐܚܘܢܢ ܢܓܝܒ، ܕܝܢܐ ܒܕܘܙܘܬܐ ܡܢ ܠܒܐ ܩܫܝܐ ܦܠܚܐ ܩܐ ܡܪܥܝܬܐ ܠܐܟܐ. ܗܡܫܐ ܐܝܬܠܗܘܢ ܫܩܠܬܐ ܘܝܗܒܠܬܐ ܡܢܝ. ܐܚܢܢ ܠܐ ܚܫܒܝܬܘܢ ܗܝܟ ܥܕܢܐ، ܠܐ ܗܕܡ̈ܐ ܕܣܝܥܬܐ ܘܠܐ ܒܓܢܝ ܦܪܨܘܦܐܝܬ، ܚܫܒܚ ܚܕ ܝܘܡܐ ܩܕ ܒܬ ܦܝܫܝܬܘܢ ܡܘܢܫܝܐ ܝܢ ܦܝܫܝ ܒܢܘܢ̈ܢ ܒܢܬܢ ܠܐܟܐ ܡܘܢܫܝܐ ܩܕ ܠܐ ܗܘܝ ܠܗܘܢ ܒܢܝܢܐ ܕܓܢܝܗܝ. ܐܝܕܐ ܘܐܩܠܐ ܡܚܝܐ ܝܘܚ. ܐܝܕܐ ܘܐܩܠܐ ܡܚܝܐ ܝܘܚ. ܩܕܡܝܬܐ ܠܐܠܗܐ ܨܠܘܝܐ ܝܘܚ، ܒܛܠܒܐ ܝܘܚ ܩܕ ܗܝܪܢ، ܗܘܝ ܠܢ ܚܕ ܒܢܝܢܐ ܕܓܢܢ. ܚܪܬܐ ܣܝܥܬܐ ܡܢ ܟܠܗ ܫܡܫ̈ܐ، ܡܢ ܟܠܘܟܘܢ، ܗܘܝܬܘܢ ܒܣܝܡ̈ܐ ܩܕ ܒܣܦܪܐ ܝܬܘܢ ܠܕܗܘ ܚܒܪܐ ܩܕ ܗܘܐ ܡܚܕܝܢܐ ܒܚܝܠܐ ܕܡܪܝܐ، ܩܕ ܗܘܝ ܠܘܟܘܢ ܒܢܝܢܐ ܕܓܢܘܟܘܢ. ܐܢܐ ܒܥܝܢ ܡܕܥܝܢ ܩܐ ܕܝܘܟܘܢ، ܐܕܝܘܡ ܡܘܫܟܚ ܠܢ ܚܕ ܡܢܕܝ، ܗܘܝܡܘܢ خاطرجم، ܗܘܝܡܘܢ متأكدين، ܐܚܢܢ ܒܬ ܓܪܒܚ ܗܘܝ ܠܢ ܥܘܡܪܐ ܠܐܟܐ. ܐܝܟ ܩܡ ܗܘܝ ܠܢ ܐܘܢܐ ܓܘ Stockholm، ܐܝܟ ܩܡ ܗܘܝ ܠܢ ܥܘܡܪܐ ܓܘ Norrköping، ܣܒܒ ܐܪܙܢ ܝܗܘܐ، ܡܢ ܗܕܟ ܡܨܝ ܠܢ ܫܩܠܚ ܠܗ. ܘܐܝܟ ܕܐܝܬܠܢ ܓܘ ܚܦܕܐ، ܘܐܝܟ ܕܐܝܬܠܢ ܓܘ Jönköping، ܠܐܟܐ ܒܥܝܚ ܐܘܦ ܓܘ Linköping ܣܢܝܩܐ ܝܘܚ ܩܕ ܗܘܝ ܠܢ ܒܢܝܢܐ. So ܠܐ ܡܢܫܝܚ ܠܘܟܘܢ ܘܠܐ ܝܘܚ ܡܘܢܫܝܘܟܘܢ. ܐܚܟܝ ܡܪܝܟܘܢ ܒܝܢܐ ܐܠܢ، ܡܪܝܟܘܢ ܒܝܢܐ. ܠܐ ܚܫܒܝܬܘܢ ܩܕ ܝܬܝܒܐ ܝܘܚ، ܗܝܟ ܡܢܕܝ ܠܐ ܝܘܚ ܥܒܕܐ. ܟܠ ܡܢܕܝ ܕܡܨܚ ܥܒܕܚ ܠܗ ܩܐ ܒܢܝ̈ ܡܪܥܝܬܐ ܠܐܟܐ، ܗܘܝܡܘܢ أكيد ܐܚܢܢ ܒܬ ܥܒܕܚ ܠܗ ܗܘ ܫܘܠܐ ܩܐ ܕܝܘܟܘܢ. ܒܛܠܒܐ ܝܘܢ ܡܢܘܟܘܢ ܙܐ، ܐܢ ܐܚܬܘܢ ܙܐ ܡܫܟܘܚܐ ܝܬܘܢ، ܡܘܫܟܚ ܠܘܟܘܢ ܚܕ ܒܢܝܢܐ ܕܡܨܝܬܘܢ ܡܕܥܝܬܘܢ ܩܐ ܗܕܡ̈ܐ ܕܣܝܥܬܐ، ܒܬ ܚܙܚ ܠܗ. ܐܢ ܚܙܐ ܠܢ ܝܘܚ ܓܘ ܕܗܝ ܡܨܝܬܐ ܩܕ ܡܨܚ ܐܗܐ ܒܢܝܢܐ ܙܒܢܚ ܠܗ، ܐܚܢܢ ܒܚܕܘܬܐ ܒܚܝܠܐ ܕܐܠܗܐ ܒܢܝܢܐ ܒܬ ܙܒܢܚ ܠܗ ܩܐ ܕܝܘܟܘܢ. ܩܐ ܒܘܬ ܕܐܗܐ، ܒܛܥܢܢ ܡܢܬܐ ܡܢ ܟܠܘܟܘܢ، ܘܐܠܗܐ ܒܪܟ ܠܘܟܘܢ ܩܐ ܚܘܒܘܟܘܢ ܩܐ ܥܕܬܐ، ܘܐܝܟ ܕܐܡܝܪܝ ܐܙܠܝܬܘܢ ܐܕܝܘܡ ܠܒܬܘܟܘܢ ܒܣܠܡܬܘܬܐ، ܘܐܢ ܐܠܗܐ ܒܣܡܐ ܠܗ ܚܕܒܫܒܐ ܒܬ ܗܘܢ ܠܐܟܐ ܐܝܟ ܕܐܡܝܪܗ ܩܫܐ ܩܕ ܒܬ ܥܒܕܚ ܚܕ ܡܢܕܝ ܙܥܘܪܐ ܩܐ ܕܐܢܝ ܬܠܬܐ ܩܪ̈ܘܝܐ ܕܗܘܐ ܠܗܘܢ. ܗܝܒܝ ܝܘܢ ܒܬ ܚܙܢ ܠܘܟܘܢ. ܐܠܗܐ ܒܪܟ ܠܘܟܘܢ، ܥܐܕܘܟܘܢ ܗܘܐ ܒܪܝܟܐ.